ଗାଇସ୍, ମୁଁ ଆପଣଙ୍କର ଟାଟୁ ବୁଦ୍ଧି। ଆଜି ଗୁଟେ ନୂଆ ବ୍ଲଗ, ଏ ବାପ ପଡ଼ିଗଲା। ଆଜି ଗୁଟେ ନୂଆ ବ୍ଲଗ ଚ୍ୟାନେଲ ବା ଦମଦାର ଭିଡିଓ ସ୍ୱାଗତ କରୁଛି ଆପଣମାନଙ୍କୁ। ଗୁଟେ ସ୍ୱାଗତ କରୁଛି ପୁରା ଜବରଦସ୍ତ, ପୁରା ଆପଣମାନେ ଦେଖିକି ପୁରା ମନ ଫିଦା ହେଇଯିବ, ପୁରା ଜବରଦସ୍ତ, ପୁରା ବଢ଼ିଆ ଲାଗିବ। ବାକି ଯେମିତି 7 ରାତି 7 ଦିନ ସେ କେମିତି ରହିଥିଲେ ଗାତ ଭିତରେ, ମୁଇଁ ଜାଣିନି କିଛି। ହେଲେ ମୁଇଁ ଆଜି ଏମିତି ଆପଣମାନଙ୍କୁ ଗାତ ଭିତରେ ଦେଖିବି, ଦେଖିବା ଭିଡିଓ କେବେ ହଉଛି। ଏ ପୁରା ଏଇ ଜାଗା ତ ଗାତ ପୁରା ଖୋଳା ସରିଯାଇଛି। ଏବେ ମୁଇଁ ଗାତ ଭିତରେ ଶୋଇବି, ଦେଖିବା ତାପରେ ମୋର କ'ଣ ହଉଛି। ମୁଇଁ ପୁରା ଏଲେ ଟାଇମ୍ ଏଇ 7ଟା, 7ଟାରୁ ଆମେ ରହିବି 3ଟା ଯାକେ। ଦେଖିବା ମୋର 8 ଘଣ୍ଟା ଯାକ କ'ଣ ହଉଛି, ତାପରେ ଆପଣଙ୍କୁ ଭେଟୁଛି ନେକ୍ସଟ। 15 minutes later. ଏବେ ମୁଇଁ ବାଲିରେ ପୋତି ହେଇଗଲି, ମତେ ପୋତିଲେ ଆଇଗନି ବାଲିରେ। ହେଲେ ତାପରେ ମୁଇଁ ଏଇନାକେ ଯାହା ହେଲେ ବି 8 ଘଣ୍ଟା ଖଣ୍ଡେ ରହିବି। ହେଲେ 8 ଘଣ୍ଟା ପରେ ରହିଲା ପରେ ମୋର କ'ଣ ହଉଛି କିଛି ଜାଣିନି। ହେଲେ ସିଏ କିନି 7 ରାତି 7 ଦିନ କିନି ବାଲିରେ ପୋତି ହେଇକି ଥିଲେ, କଥା ତ ମୁଁ କହିପାରିବିନି ତାର କ'ଣ ହେଇଥିଲା। ହେଲେ ମତେ ହେଲେ ପୋତା ଗଲା, ଏଇନେ 8 ଘଣ୍ଟା ଖଣ୍ଡେ ରହିବି। ତାପରେ ସେ ମତେ ଦାନ୍ତ ଘଷେଇ ଦେବେ, ମତେ ତାପରେ ଖୁଏଇ ଦେବେ, ତାପରେ ହେଠୁ ବାଲିରୁ ମତେ କାଢ଼ିବେ, ହେଲା। ତାପରେ ଦେଖିବା ନେକ୍ସଟ ଷ୍ଟେପ୍ ହେଲା। ଆସ ରେ, ଯୋଉ ଡାଳ ମଠେ କରିଦିଅ, ଖରା କାଟୁଛି ବହୁତ। ଏତେ ଥାଉ, ମୁଁ ଶୁଣି ଆଉ। କେନ୍ତି ଦିଆ ହବ କୁହ ଭାଇ, ବୁଧିଆ ତାପରେ। ଏଇଟା ଗେଞ୍ଜି ଦିଅ, ଗେଞ୍ଜି ଦିଅ, ଡାଳ ଗେଞ୍ଜି ଦିଅ। ଗେଞ୍ଜି ଦିଅ, ଡାଳ ଗେଞ୍ଜି ଦିଅ। ହଁ, ହେଇବିକା, ହେଇବିକା, ହଁ। ଡାଳ ଆଣ, ଡାଳ ଆଣ, ଡାଳ ଆଣ। ଦେଖ, ଦେଖ ଗାଇସ୍, ଏବେ ଡାଳ ମୋ ଦେଲେ। ଆରୁ ମୋବାଇଲ ଆଗେ ସେ ଛାଡ଼ି ଗଲେ, ହେଲା। ସେ ମୋବାଇଲ ଛାଡ଼ି ଗଲେ, ଏବେ ସେ ଏବେ ଘରକୁ ଯିବେ। ଏ ବେଶୀ ଟାଇମ୍ ରହିବନି। ଏଇ କେତେ ମିନିଟ୍ ଲାଗିବ ଘରକୁ ଯିବା ପାଇଁ କହିଲ? ହଁ, ଏମିତି ଲାଗିବ ଅଧଘଣ୍ଟେ। ଅଧଘଣ୍ଟେ, ହଉ, ଘଣ୍ଟାଟେ ବି ଲାଗୁ ହେଲେ କିନ୍ତୁ ବେଗି ଆଇବ, ହେଲା। ତୁ ବେଶୀ ଟାଇମ୍ ରହିବୁନି, ଟାଉଟ ବେଗି ଆଇବୁ। ଏ କି ଆଫିକୁ ଯିବା, ଶଳା ଆଗି ବି ଯାଏ ଆଣିନୁ। ହଉ, ହଉ। ବେଗି ଧନି ପଳେଇବ, ହେଲା। କ୍ୟାମେରାଟା ଛାଡ଼ିକିନା ଯାଉଛି। ହଁ, ଛାଡ଼ିକି। ଯାଉଛି, କ୍ୟାମେରା ଛାଡ଼ନା। କେତେ ମିନିଟ୍ ରହିଲେ? ଆଗେ ଦେଖିଥାବେନି। ହଁ, କ୍ୟାମେରା ଛାଡ଼ିକି ଯାଅ। ହଁ, ଥାଉ। ହେତିକି, ହେତିକି। ହଁ। ହଉ, ଯାଅ, ହେଲା, ବେଗି ଆଇବ। ଏ, ଡାଳ ଦିଅନି, ଡାଳ ଦିଅନି, ଏତିକି ଥାଉ, ହଁ, ଏତିକି ଥାଉ, ଏତିକି ଥାଉ। ଆଉ ଦିଅନି ଡାଳ। ଏ ଦାନ୍ତ ଫାନ୍ତ ଘଷେଇବା ଟିକେ। ଥାଉ, ଥାଉ, ହେଲା। ହଉ, ତମେ ଯାଅ, ଧନିଆ ବେଗି ଆଇବ, ହେଲା। ସମସ୍ତେ ଯାଅ, ମୁଁ ଏକା ଅଛି, ତମେ ବେଗି ଯାଅ, ଧନିଆ ଆଇବ। ଚାଲ, ପାଣି ବୋତଲଟା ରଖିଦେଇଥିବୁ। ଧନି ପାଣି ପଣା ଯାଅ। ଜହ୍ନ ପାଣି ପଣା ଧନିଆ ଆଇବ, ଯାଅ। ଏ ୟାକୁ ରିଙ୍କୁ ବି ଧନି ପଣା। ହଉ। ୟାକୁ ଧନି ପଣା ବି। ହଉ। ପୁରା 7 ଘଣ୍ଟା ଖଣ୍ଡେ ହେଇଯିବ। ଶଳା 1 ଘଣ୍ଟା କରିଦେଇକି 7 ଘଣ୍ଟା ଖଣ୍ଡେ ହେଇଯିବ। ସାଥି ଆଇଲେନି, କୁଆଡ଼େ ଗଲେ ଶଳା? ଏତେ ଯାକେ ହେଇଗା ବୋଧେ ଶଳା ଆଇଲାନି, ହେଇଠୁ ଆଇଲେନି ବୋଧେ। ଏଇ ଆକାଶ ରାଇମନ। ହଁ। ବେଗି ଆସ ବେ ଏଇଠିକି। ତମେ ଶଳା ଯାଇ କିରା କରୁଥିଲ ରେ ଶଳା, ଖାଇ ପିଇକିନି ଆଇଲ କି ଆଉ? ଶଳା ମତେ ବାଲିରେ ପୋତି ଦେଇକି ଯାଇଛ ଶଳା, ପୁରା ମରିଯିବି ରେ ଭାଇ, ବେଗି ଆସ। ଆଉ ଯାଇଛୁ। ଶଳା ତମେ ଏତେ ଯାକେ କିରା କରୁଥିଲ, ବେଗି ଆସ। ଖାଇ ଖୁଆଇ ନାଇଲୁ। ବେଗି ଆସ ଶଳା, କ୍ୟାମେରା ଧର ଶଳା, ମରିଯିବି ନହେଲେ ମୁଇଁ ପୁରା। ଉଠା ବେ ତୁଆ କ୍ୟାମେରା, ଶଳା ମୋବାଇଲ ଚାଲୁଛି କାଇଁ ଦେଖ ଖରାକୁ ଶଳା। ଏ ଡାଉଟ ବୁଧିଆ, କେନ୍ ଲାଗୁଛି? ଆପାତି ଗେ ଗେ ଙ୍ଗା, ଆପାତିତା, ଆପାତି ଗେ ଗେ ଙ୍ଗା, ଆପାତିତା। ଶଳା ହିଟ ଲାଗୁନି ବେ, ଶଳା ମତେ କାଟି ମରି ଶଳା କୁଇଣ୍ଟାଲ ହେବା ଶଳା ଓଜନ ହେଇ। ଶଳା ବେଗି ଆସ ବେ, ମତେ କାଟ କରୁ। ଶଳା ଯାଇଛ ତ ଶଳା 2 ଘଣ୍ଟା କହିକି ଶଳା 7 ଘଣ୍ଟା ହେଇଗଲା ହେଲାକେ। ଖାଇ ପିଇକି ନାଇଁ ଯା ପୁଣି। ତମେ 7ଟାରୁ ଯାଇଛ ଶଳା, ଟାଇମ୍ ବିଲେ 2:30 ହେଲାକେ, ଶଳା 3ଟା ଟାଇମ୍ ହବା, 8 ଘଣ୍ଟା ଯୋଉ କରିଦେବ ଶଳା। ଶଳା ମତେ ବେଗି କାଟ, ଶଳା ମରିଯିବି ରେ ଭାଇ, କୁଇଣ୍ଟାଲ ହେବା କାଟ ଲାଗୁଛି ହେଲା। ତ ଭାଇ ପୁରା ଟିକେ ଆଣିଦିଅ, ମତେ ଦାନ୍ତ ଟିକେ ଘଷେଇ ଦିଅ ହେଲା। ଜାମ୍ବୁ କାଟି ଦିଅ, ଏଇଠୁ ଭାଗ କାଟି, ଏଇଠୁ, ଏଇ, ଗାଇ, ଏଇଠୁ ଜାମ୍ବୁ କାଟି ଭାଙ୍ଗେ, ମତେ ଘଷେଇ ଦିଅ ହେଲା। ଏଇଠୁ ଜାମ୍ବୁ କାଟି ଭାଙ୍ଗେ, ଘଷେଇ ଦିଅ। ଶଳା ଯାଇଛ ଠକ୍ ଟୁଆ ଏତେ କିରା କରୁଥିଲ ରେ? ତାପରେ ହାତ ବୁତିକି ହେଇକି ଆଇଛ, ଆଗେ। ଆଉ ନାହିଁ, ଭୋକରେ ଆଇଥାଇ ଟିକେ। ତମେ ଖାଇକି ଆଇଛ? ଆଉ? ଏ ଭଗବାନ। ଆମେ 7ଟାରୁ ଭୋକରେ ଆଇବୁ ନାଇଁ? ମତେ ମାରିଦବ ତମେ, ଘଷି ଦିଅ। ପେଟି ଗେ ଗେ ନା। ଦେଖା ତନ୍ତ୍ରା। ଆଉ ଟିକେ। ହଁ, ସଲା। ପାଣି, ପାଣି ଟିକେ, ଗୋରୁ ଛାଗଳ ପାଣି ଟିକେ ଦିଅ। ଆଉ ଟିକେ। ଆଉ ଟିକେ ଭାଇ। ପିଇଦେ, ପିଇଦେ। ନହେଲେ ମରିଯିବୁ। ବେକାର। ଦେଖ, ମୋ ମୁଣ୍ଡରେ ଟିକେ ପାଣି ଟିକେ ମାରିଦେ, ମୋ ମୁଣ୍ଡଟା କେମିତି ହେଇଯାଉଛି ପିଲା। ବୁଲେଇ ଦଉଛି? ହଁ, ଖରାପ ହେଇଯିବା ହଉଛି। ଓହୋ। ଭଲ ଲାଗୁଛି? ଏତିକି, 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 ଏତିକି। ମୁହଁଟା ଟିକେ ଧୋଇଦେ, ମୁହଁଟା ଟିକେ ଧୋଇଦେ। ମୁହଁଟା ଟିକେ ଧୋଇଦେ। ଦର ଦରେ ମୁହଁ ଧୋଇବା ପାଇଁ ଆଇଛି। ଆଉ ଟିକେ, ଆଉ ଟିକେ। ଭଲ ଲାଗିଲା? କାଢ, କାଢ, କାଢ ଭାଇ, ପୁରା ମରିଯିବା କୁଇଣ୍ଟାଲ ଭାଇ। ଭାଇ, ପୁରା କୁଇଣ୍ଟାଲ ଲାଗିଲା। ସିଏ କେନ୍ତି 7 ଦିନ 7 ରାତି କେନ୍ତି ବାଲିକେ ପୋତି ହେଇକି ଥିଲେ, ମୁଁ କଥା ଜାଣିନି। ହେଲେ ପୁରା ଆମେ ଏଇ ଭାଇ 8 ଘଣ୍ଟାରେ ମରିଯିବି ମତେ ଲାଗୁଛି। ଦେଖିକି ଟିକେ କର। ସେ ହାତ ଟିକେ ମୋର ଖୋଳି ଦବୁ ହେଲା। ତାଙ୍କୁ ଭେଟ କର। ଦେଖ ଗାଇସ୍, ଖୋଳି ସାରିକିନି ଆପଣମାନଙ୍କୁ ଭେଟଉଛି ନେକ୍ସଟ ଭିଡ଼ିଓ ହେଲା। ଏଇନେ ବାଲିରେ ମୁଇଁ ପୋତି ହେଇକି ଥିଲି, ଏଇଲେ ମତେ ବାହାର କଲେ ସେମାନେ ଆଇକିନି। ହେଲେ ମୋ ସାଙ୍ଗଟା ଶଳାଟା ଠକ ଯେ, ମାନେ ମତେ 1 ଘଣ୍ଟା କହିକି ପୁରା 4 ଘଣ୍ଟା କି 5 ଘଣ୍ଟା ଯାକ ବା ଘରେ ରହିଲେ। ମାନେ ସେ ଯାଇଥିଲେ 4ଟା, ଆମେ ଏଇଠି ଯାଇଥିଲୁ 7ଟାରେ। ହେଲେ ଶଳା ଦେଖ ଗଲେ କେତେଟାରେ, 7:30ରେ ଘରକୁ ଗଲେ, ହେଲା। ସେ ଆଇଲେ କେତେଟା ଜାଣିଛ? ସେ ଆଇଲେ ଆଜ୍ଞା 2:30ରେ। 2:30ରେ ସେ ଆଇଲେ, ଏଇଲେ ପାଖାପାଖି ଟାଇମ୍ 3ଟା ହେଲାନି। 3ଟା ହେଲେ ମାନେ ତମେ ହିସାବ କର ଗାଇସ୍, ମାନେ ମୁଁ ପୁରା ରହିଲି 9 ଘଣ୍ଟା, 9 ଘଣ୍ଟାରୁ 1 ଘଣ୍ଟା ମାଇନସ୍ କରିଦିଅ, 7.5 ଘଣ୍ଟା, ସରି, 8.5 ଘଣ୍ଟା ଆମେ ପୁରା ପୋତି ହେଇ ରହିଲି। ମାନେ ତମେ ଭାବ, ମାନେ ସେ ଯୋଉ ମାନେ 8.5 ଘଣ୍ଟା ପୁରା ଆମେ ଏଇଠି ରହିଲୁ। ହେଲେ ସିଏ 7 ଦିନ 7 ରାତି କେନ୍ତି ରହିଥିଲେ ବାଲିରେ ପୋତି ହେଇକି, ସେ କଥା ଆମେ ଜାଣିନି, କେତେ ରହିଥିଲା। ହେଲେ ମୋର ପୁରା ଛାଡ଼ି ଛୁଡ଼ା ଯାଇଛି ଏକା ପୁରା, ମତେ ପୁରା କୁଇଣ୍ଟାଲ ହେଇଯାଇଛି, ମାନେ ମୋ ହାତ ଗୋଡ଼ କିଛି କାମ କରୁନି, ମତେ ଲାଗୁଛି ପୁରା ମତେ ଆଜି କୋମାରେ ପୁରା ମୁଇଁ ପଳେଇ ଯିବି। ହେଲେ ଏଇଟା ଛାଡ଼ି ଛୁଡ଼ା ହେଇଯାଉଛି, ଟିକେ ପାଣିରେ ଧୋଇ ଧୁଆ ହେଇ ପଡ଼ିବି, ଘର ଲୋକ ଦେଖିଲେ ପାଟି କରିବେ। ହଉ ଯା ଧୋଇ ହେବୁ, ଜଲ୍ଦି ଯା। ନେଳି ପଡ଼ି ଯାଇଛି। ଦେଖି ନା। ଦେଖ ଗାଇସ୍, କେନ୍ତି ବାଲି ଫାଲି ପୁରା, ମାନେ ଏଇଠୁ ଛାଡ଼ି ଯାଇଛି ଟିକେ। ମାନେ ଦେଖ ଗାଇସ୍, ଏଇଠୁ ଟିକେ ଛାଡ଼ି ଯାଇଛି, ଏଇଟା ଆଜି ଦେଖିପାରୁଥିବେ, ଟିକେ ଛାଡ଼ି ଯାଇଛି। ମାନେ ଜଳୁଛି କେତେ ଖାଇ, ମାନେ ମୁହଁଟା ପୁରା ଜଳି ଯାଇଛି ନା ଯୋଉ ଖରାରେ, ସେଇଟା ମୁହଁଟା ବି ଜଳୁଛି କେତେ ଖାଇ, ମାନେ ପାଣି ଟିକେ ମାରିବନି ମୁହଁରେ। ବେକରାକେ ଲାଗିଛି। ବେକରାକେ ଲାଗିଛି। ଦେଖ, ହେଇଛି ବେକ ବୁକ ସବୁ ଆଡ଼େ ଲାଗିଛି। ତ ଛାଡ଼ି ଯାଇଛି ଆଉ। ହେଲେ ଆପଣମାନଙ୍କୁ ଏତିକି ଅନୁରୋଧ, ଆପଣମାନେ ଯଦି ମତେ ଭଲ ପାଇବା ଦେବେ, ତାହେଲେ ଏଇ ବେଗା ଜବରଦସ୍ତି ଭିଡ଼ିଓ, ମାନେ ଆମ ବହିରେ ଯେତିକି ଲେଖା ହେଇଛି ଯାହା ଯାହା ବିଷୟ, ତାଙ୍କ କଳ୍ପନା ଅନୁସାରେ ମୁଇଁ ହେଇବା ଭିଡ଼ିଓ ଆପଣଙ୍କ ପାଖକୁ ଆଣିବି। ହେଲେ ଆପଣଙ୍କୁ ଖାଲି ଭଲ ପାଇବା ଦରକାର, ଆପଣମାନଙ୍କୁ ସବସ୍କ୍ରାଇବ୍, ଫଲୋ ଏତିକି ଦରକାର। ଆଉ ଜୟ ଜଗନ୍ନାଥ କୃପାରୁ ସମସ୍ତେ ବି ଆପଣମାନେ ଭଲ ପାଇବା ମତେ ଦେବେ, ଏଇ ଜବରଦସ୍ତି ଭିଡ଼ିଓ ଆଇବ। ଏତିକି କହି କହୁଛି, ନମସ୍କାର, ଜୟ ଜଗନ୍ନାଥ।